ଜେଜେ କହୁଥିଲେ ଯିଏ ଆମ ଦୁଆର ମୁହଁରେ ଆସି ପହଞ୍ଚିବ ସେ ହଉଛି ଅତିଥି। ଆଜି ବୋଧେ ଏଇ କୁକୁର ଅତିଥି ହେଇକି ଆମ ଘରକୁ ଆସିଛି ଆଉ ଇଏ ବି ଗୋଟିଏ ଜୀବ। ଆଜି ମୁଁ ଜେଜେଙ୍କୁ ଦିଟା ଭଲ ଗୁଣ ଦେଖେଇଦେବି ଆଉ ଅତିଥି ସତ୍କାର ଆଉ ଯିବେ ଦୟା ଆଉ। ହଁ ବାପା ବି କହୁଥିଲେ ଜେଜେଙ୍କ କଥା ମାନିବାକୁ। କୁକୁର ଅତିଥି ଘର ଭିତରକୁ ଚୁ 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 କୁର କୁର ଭିତରକୁ अरे से बुला कुकुर बाहर बुले असना मसना खाद्य खाउतिबो ताकू घर भीतर पुरै चेयर रे बसई ताकू बिस्कुट खुआई पुणी ता पाटी रे ग्लास लगे पानी पियाउछु तो मुंडरे कोन गोबर अछि